ເພິ່ນມາຮັບເຄື່ອງສະເຫວີຍ ເຄື່ອງຢູ່ເຄື່ອງກິນ ພະສົງຂອງເຮົາ ເອົານ້ຳຊຳປາ ຄົນທຸກຄົນຍາກ ປະລຳບາກ ອຳນວຍພອນໃຫ້ພີ່ໃຫ້ນ້ອງຂອງເຮົາ ຢູ່ຊຸ່ມກິນເຢັນ ສຸຂະພາບຮ່າງກາຍແຂງແຮງ ໄດ້ເຮັດໄຮ່ເຮັດນາອຸດົມສົມບູນ. ນີ້ເປັນຄວາມປາດຖະໜາ ເປັນປະເພນີຂອງພີ່ນ້ອງ ເຂົ້າແຖວງາມ ຊາວບ້ານໂນນສະຫງວນ ຜູ້ທີ່ໂບເກົ່າຂອງເຮົາ. ໂອ້ ມາບັງກ້ອງເລີຍ. ໃນການທຳບຸນຊຳມະ ຄືວ່າບຸນເບີກບ້ານຂອງເຮົາເອີ້ນເນາະ. ເຂົ້າແຖວວັນນັກຮຽນບໍ່? ນີ້ລະ ທາງດ້ານໜ້າ ໃຫ້ຄຸນພໍ່ຄຸນແມ່ໄປສະດວກສະບາຍ ເກັບແກ້ວເກັບ ມາອີກຕົວະ ມາຢູ່ນຳອີກຕົວະ. ຫຼວງຕາຄົມ ຫຼວງຕາຄົມ. ເອົາ ວ່າຊິເອົາຊອງເນາະ. ອົງນັ້ນບໍ່ ນ້ອງບໍ່ມາ ນ້ອງບໍ່ມາ ບໍ່ມາ ບໍ່ມາ. ຢາກໄດ້ ຄືບໍ່ໄດ້ມາຟັງເລື່ອງສາທຸ ແຕ່ວ່າເພິ່ນຕັກບາດເພິ່ນກໍບໍ່ຂາດ. ຢ່າງໜ້ອຍໆກໍໄດ້ເອົາປູນຫີນປູນຊາຍປູນນ້ຳ ແລ້ວກໍປະສົມນ້ຳງົວມາ ເອົາວາງໄວ້ ເລື່ອງທີ່ເລື່ອງຂອງເລື່ອງເຈົ້າທີ່ເຈົ້າທາງ.